Kei. I have Gophung ho. Na ta hi. Hui lang gu du yu yu. Hui lang le nen ho, ki pai pai. As. Lungset um mong mong e a hun la. La ku chi Lingmol phung mo, Lingmol ke ho mo. Vo bu tha kisai a, vo kiva non lou, vo bu tha kisai a pa na. Selang. Ala chi e bu lang. Tampi a phung a gol ta hi la na. Ni ga de ta. Tampi a tam ga am. Ala in hon tang gal lang tang sang. Thank you. Thank you, kuina chu kalungset sang e. Ai, Thobat phung hing hing na lai na mo heu dim. Kaya Thobat mo. Oh, kuchi mo. A hing seng tu kum na hang ga le kilom. Amo. Pa pia pa tu la. Ka hai lit la tu. Amo. Na pa yong hai lit, na pa yong lit. Oh. Ning kuma ga lu ya, tham pa ra. Nu la lam te. Oi. Kina lum bu. Nge, nge, lo, nge, keu ta te na mo. Na i pan pe tong keu ta. Keu kha lo. Ku chan pe tong. Ya, ne, ne, pio chen ne, ne. Hey. Ma to. Balu le ku chan. I yong ara balu le sin pi, sin yo pi le. ပြေးမပြေးပါ။ ပြေးတဲ့ခါလည်းရှိတယ်၊ မပြေးတဲ့ခါလည်းရှိတယ်။ ပါတယ်။ ပိုက်ဆံတွေရှာကြတယ်ဆိုတော့လေ။ ဟုတ်တယ်။ ပိုက်ဆံရှာမယ့်နေရာလည်းမရှိ။ ပိုက်ဆံသုံးမယ့်နေရာလည်းမရှိ။ အေး။ မနက်ဖြန်ဟိုတောင်ပေါ်သွားမလို့။ တောင်ပေါ်လား။ တောင်ပေါ်သွားမလို့ တောင်ပေါ်မှာ။ မင်းနေကောင်းတယ်မို့လား။ ဟုတ်တယ် ကောင်းတယ် ကောင်းတယ်။ အေး အလုပ်ရရင်လား မရသေးဘူးလား။ အလုပ်က ဒီမှာလုပ်နေတာ။ ဒီက ရွာက ကိုကြီးတယောက်ရှိတယ်။ အော် အေးပါ အေးပါ။ အဆင်ပြေရင်တော့ ကောင်းပါတယ်နော်။ ငယ်။ လော မကြည့် မကြည့် ဘယ်သူလဲ။ ဘယ်သူလဲ ကြည့် မကြည့် ကြည့် ကြည့် ဘယ်သူလဲ။ မို့လေ။ Hello, hello. Hey boy. Hepu, hepu, ngai lo manang. Hello, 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 hello. ကြည့် ဘယ်သူလဲ။ Hepu ပဲနော်။ Hepu နေကောင်းလားလို့။ Sei tong hepu ti lo. Hepu နေကောင်း။ Tu tu ka ham nai lo. No. Hepu aba bolo, hepu aba bolo, aba bolo, aba mua ti to. Aba lo le, aba, aba, aba lo le. Hey. Aba bolo, hepu aba bolo. ပြော ပြောလေ။ မတောင်းရတာမဟုတ်ဘူး တို့က ဗမာစကား မကြားဘူး။ နေထားလိုက်တော့။ နေမတောင်းနဲ့တော့ ထားလိုက်။ ဒီမှာ နေပေး။ အေး ပါကြည့်။ အကီတလဲ လေးပေးပေး။ အမူ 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 ကြည့်။ နေ နေပေး ဟန်တာ။ ဟေး ဟေး။ ပြို ပြို။ ဘေး ဘေး နေပေး ဘေး။ ပြော မင်းပြော။ မင်းကလည်း ချိုးတယ် ဟုတ်ဘူးလား။ မင်းက ချိုးတယ် ဟုတ်ဘူးလား။ ရေချိုးမယ် မူမူရဲ့ ကလေးတွေ ရေချိုးပေးလို့မလား။ ဟုတ်ကဲ့ ဟုတ်ကဲ့။ အေး ပြီးမှ ပြန်ခေါ်လိုက်နော်။ ဟုတ်။ အေး။